ଦୂତୀ, ମୁଇଁ ତୁମକୁ କାଁଥି ଲାଗି ଡାକିଛେଁ ଜାନିଛ? କାଁଥି ଲାଗି ଡାକିଛେଁ ଜାନିଛ? ନାଇଁ ତ। ତୁମେ ଟିକେ ଗୋପପୁରର ମୋର୍ ରାଧା ମାଇ ଘରକେ ଯିବ, ମୋର୍ ରାଧା ମାଇକେ କହେବ। ତୁମର ଭଞ୍ଜା ତମକୁ ଦେଖଲା ଦିନୁ ଦେଖ ତ ପିଲା ଖାଇବାର୍ ନି କି ପିଇବାର୍ ନି, ଶୁଇବାର୍ ନି, କିଛି ନି। ହଁ, ହଁ। ତୁମେ ଯେନ୍ତାର ବି ଚାଲ ପରେ ଟିକେ ବାବୁକେ ଦେଖିକିରି ଆଏବ। ତମକୁ ଦେଖଲା ଦିନୁ ଦେଖ ତ ପିଲା ଝୁରି ଝୁରି କରି ଶୁଖି ଟାଟି ଗଲେନ, ବାବୁକେ ଜର ହଉଥିଲା ଏଇଥର ଯେ, ହଁ, ହଁ। ବଲାଙ୍ଗୀର ହସ୍ପିଟାଲେ ପକାନୁ କି ଘାକି ହେଲେରିଆ ବାହାରିଲା ବୋଲେ। ମେଲେରିଆ, ହେଲେରିଆ। ମେଲେରିଆ ବୋଲବୁ। ହଁ, ଯେନ୍ତା ବି ପିଲାକେ ଜର ଗୁଟେ ହେଇଯାଉଛେ, ଚାଲ ବୋଲବ। ଏ ଗୋ, ତୁମେ ତ ମେଲେରିଆ ନି ବୋଲି ଜାନବାର, ହେଲେରିଆ ବୋଲଛ। ତୁମେ ଫେର ବୋଲଛ ଯେ ମାଇ ଘରକେ ଯାଅ, ମାଇକେ ଆନିକରି ମୋର୍ ସାଙ୍ଗେ ଭେଟ କରିଦେବ। ଦୂତୀ କା ବୋଲା ହେ ମୋହନ, ଦୂତୀ କା ବୋଲା ହେ ମୋହନ, କେଉଁ ଦୂତୀକୁ ଡାକିଲ ଆପଣ? କେଉଁ ଦୂତୀକୁ ଡାକିଲ ଆପଣ? ଦୂତୀକୁ ତୁମେ କର କେଉଁ ମାନ୍ୟ? ବେଶ୍ୟା ସ୍ତ୍ରୀ ବୋଲି କେମନ୍ତେ ଜାଣିଲ ମତେ ଡାକ ଦେଲ? ବୁଝାଇ କହ ସଭାର ବେଣୁଧର ଗୋ, ବୁଝାଇ କହ ସଭାର। ଢୁଲିଆ ଗୋ। ହଁ। ଯଦି ବି ତାକର ମାଇ ଘରକେ ପଠେଇଛନ୍, ହଁ। ଏ ପିଲାର ସାଙ୍ଗେ ତ ଆମେ କେଭେ ଚିହ୍ନାର ନି କି ଜନାର ନି। ନାଇଁ ସେ। ଆର୍ ଗୋପପୁରେ ଗୁଟେ ଅଧେ ଦୂତୀ ନାଇଁ ନା ଧନ। କେତେଟା ଅଛ? ଆମେ ଅଛୁଁ ଅଷ୍ଟ ଦୂତୀ। ହଁ। ଆଠଟା ଦୂତୀ ଭିତରୁ କେନ୍ ଦୂତୀକେ ଡାକିଛ? ଦୂତୀକେ କେନ୍ ମାନ୍ୟଟା କରସ? ମୁଇଁ ତ ବେଶ୍ୟା ମାହାଜି ନାଇଁ ସେ। ତୁମେ କେନ୍ତା କରି ଜାନଲ ଯେ ମାହାଜି ଏନ୍ତା କାମ କରୁଛ ବୋଲି, କେନ୍ତା କରି ଫଟ୍ କରି ଗୁଟେ ଘରକେ ପଠେଇ ଦଉଛ? ପହଲା ଦିନ ମତେ କେନ ଦେଖିଥିଲ, କେନ ଚିହ୍ନିଥିଲ, ଆର୍ ପହଲା ଦିନ ଯେନ୍ ଭେଟ ଘାଟ ପଡନାନ, କାଁ କାଁ ବୋଲି କଥାବାର୍ତ୍ତା ହେଇଥିନାନ, ଯଦି କହି ପାରବ ବୋଲେ ତମର ମାଇ ଘରକେ ଯିମି ଧନ, ନାଇଁ ହେଲେ ନାଇଁ। ଆହୋ ସଖା। ହାଁ? ଇ ଗୋପୁରେ ବି ଦୂତୀ ମାନେ ସେ ଦୋସରା ମାସର କୁକୁର ଭଲିଆ ଲମୁଛନ୍। ହେନ୍ତା ବେନି କେଁ? ହାଁ? ଭେଜିତା କରି ଏଇଥିନୁ ଯେ ନି ଯିବା ତାର ପଞ୍ଚକ ବୁଡ଼ା ସରଲେ କାଲ୍ ଠାନୁ ପଲାମୁ ପୁନି ହେଲେ ଏଥର ବୁଲଛେଁ। ପଞ୍ଚକ ବୁଡ଼ୁଛୁ ତେ। ଓ, ଇଟା କାର୍ତ୍ତିକ ବୁଡ଼ି ଆଇଥିଲେ ରେ। ହେନ୍ତା ବୋଲି ଟିକେ ମତେ ନି କହେ ତ। ହଁ। ହଏ ଗୋ ଦୂତୀ। ଓ। ତୁମେ କହୁଛ ଯେ ତୁମେ ମତେ ପ୍ରଥମରେ ଦେଖିଥିଲ କେନ୍ ଜାଗାରେ, କେନେ ଚିହ୍ନିଥିଲ? ହଏ। ଯେ ଏତେ ରାତିରେ ତୁମେ ମୋର୍ ନାଁ ଧରିକି ଡାକିଛ। ତମର ମୋର କାଣା ଭାବ ଅଛେ ଯେ ଗୁଟେ ଘରକେ ରାତିରେ ରାତି ମତେ ପଠଉଛ? ହଏ। କେନ୍ ଜାଗାରେ ଆମେ ଚିହ୍ନାର ଜଣାର ହେଇଥିନା, କେନେ ଭେଟ ଘାଟ ପଡିଥିନା ବୋଲୁଛ? ହଏ, ପହଲା ଦିନ ଭେଟ ପଡନାନ, କାଁ କାଁ ବୋଲି କଥା ହେଇଥିନାନ ବୋଲଛେଁ। ନା ଗୋ, କେଭେ ଗୁଟେ କେନେ କାଁ ବୋଲି କଥା ହେଇଥିବ, ସେ କଥା ମନେ ଥିବା ନ। ଆମର ତ ମନେ ଅଛେ, ତାହେଲେ ତମର ମନେ ନାଇଁ ନ ବୋଲେ ମୁଇଁ ହେଲେ କେନ୍ତା ବିଶ୍ୱାସ କରିମି, ଫଟ କରି ପଳେଇ ଯିମି। ବୁଢ଼ୀ ହେଲାନ ଆର୍ ମନେ ରଖିଯା, ତୁଇ ମନେ ନାଇଁ ରଖବା। ଏଇ ଭାତ ପଖାଲି ଖାଇବା ସବୁ ଛାଡିଦବ। ଇ ଟିଙ୍ଗାଲୁଟା ଯେ ମନେ ନାଇଁ ରଖବାର୍। ଆଗୋ ଦୂତୀ। ଏ ଶୁଣ ଆଗୋ ନାଗରୀ ହୀରା। ଏ ଶୁଣ ଆଗୋ ନାଗରୀ ହୀରା। ଯାହା ପଚାରିଲ, ଯାହା ପଚାରିଲ ଗୋ, ଯାହା ପଚାରିଲ, ଯାହା ପଚାରିଲ, ଯାହା ପଚାରିଲ କହୁଛି ପରା ଗୋ। ଶୁଣ ଆଗୋ ନାଗରୀ ହୀରା ଗୋ, ଶୁଣ ଆଗୋ ନବ ଛଏଲା। ଆଗୋ ଦୂତୀ, କାଣା ହେଇଛେ ଜାଣିଛ କେଁ? କାଣା ହେଇଛେ? ଆଗୋ ଦ୍ୱାପରର ପ୍ରଥମ ଭାଗ, ଶୁଣ ଶୁଣ ଗୋ ନାରୀବର, ଆଗୋ ଇନ୍ଦ୍ରଙ୍କର ସାଙ୍ଗେ ମୋର ବିବାଦ ହେଲା ଗୋ, ଶୁଣ ଆଗୋ ନାଗରୀ ହୀରା। ଯେତେବେଲେ ଦ୍ୱାପର ଯୁଗ ପ୍ରଥମ ଭାଗ ଚାଲିଥିଲା, ହଁ, ହଁ। ସେଇ ସମୟରେ ସମସ୍ତେ ଗୋପପୁରେ ଇନ୍ଦ୍ରଙ୍କର ପୂଜା କରୁଥିଲେ। କରୁଥିଲେ। ଯେତେବେଲେ କୃଷ୍ଣ ମଥୁରାରେ ଜନ୍ମ ହେଇକରି ଗୋପପୁରକେ ଆସିଲେ, ହଁ। ସେନେ ଗୁଟେ କୃଷ୍ଣ ମାୟା ରଚେଇଥିଲେ। ସେଟା କ୍ୟା ମାୟା କରିଥିଲେ? ତୁମେ ଯେନ୍ ଇନ୍ଦ୍ରଙ୍କର ପୂଜା କରୁଛ, ତୁମକୁ ଇନ୍ଦ୍ର କାଣା କରିଦେବା? ଆଚ୍ଛା। ତୁମେ ମୋର୍ ପୂଜା କର, ତୁମେ ଯାହା ଚାହବ, ଯେନ୍ଟା ଇଚ୍ଛା କରବ, ମୁଇଁ ତୁମକୁ ସେଟା କରିଦେମି ବୋଲି କୃଷ୍ଣ କହିଥିଲେ। ଯେତେବେଲେ କୃଷ୍ଣ ଏ କଥା କହିଛନ୍, ଗୋପପୁର ସମସ୍ତେ ଏଥର ଇନ୍ଦ୍ରଙ୍କର ପୂଜାକେ ଛାଡ଼ିକି ଯେତେବେଲେ କୃଷ୍ଣଙ୍କର ପୂଜା କରିଛନ୍, ଇନ୍ଦ୍ର ଆଉ କୃଷ୍ଣଙ୍କର ଝଗଡ଼ା ହେଲା ଏତ୍କି। ଝଗଡ଼ା ବେଲେ ନାଇଁ ପାରେ, ଆଗକେ କାଣା ହେଇଥିଲା? ଇନ୍ଦ୍ର କାଁ ବୋଇଲେ ଜାଣିଛ? କହ। ଏଇ ଗୋପ ବୃନ୍ଦାବନ ବାସୀକେ କେନ୍ତା କୃଷ୍ଣ ବଞ୍ଚେଇକି ରଖବା ଯେ ମୁଇଁ ଟିକେ ଦେଖମି ବୋଇଲେ। ହଁ। ଆଉ 7 ଦିନ 7 ରାତ ତକ୍ ଖାଲି ପାଣି ବର୍ଷା କରିଥିଲେ। କଥା ଶୁଣ ଢୁଲିଆ ପିଲା। କାଁ ହେଲା? ଯଦି ବି ଇନ୍ଦ୍ର 7 ଦିନ 7 ରାତ ତକ୍ ପାଣି ବର୍ଷା କଲେ, ହଁ। ତ ଯେହିଁ ଦେଖବ ଗୋପପୁର ସାରା ସବୁଆଡ଼େ ଜଳସ୍ଥଳ ହେଇଥିଲା। ହଁ, ହେଇଥିଲା। ସବୁଆଡ଼େ ଯଦି ପାଏନ୍ ଥିଲା ତ ଗୋପପୁର ସାରା ଗୋପୀ ମାନେ ଆମେ ପାଏନ୍ ଭିତରେ କେନ୍ତା କରୁଥିନୁ ଗୋ? ଏ ପୁଆ, ସବୁଆଡ଼େ ପାଏନ୍ ହେଇଗଲା, ଆର୍ ଗୋପୀ ମାନେ କେନ୍ତା କରବେ ବୋଲଛୁ? କେନ୍ତା କରବେ? ଉକବୁକେ ଯାଉଥିଲେ, ମରି ଗଲୁ ଗୋ, ବୁଆ। ଉକବୁକେ ଯାଉଥିନୁ କେଁ? ହଁ। ପିଲାକେ ପତ୍ର କେନ୍ତା କରୁଥିନୁ? ଆଗୋ ଜଳରେ ଭାସି ଯାଉଥିଲ। ହେ ଡାକିଲ ହରି ରକ୍ଷା କର। ଆସି ରକ୍ଷା କଲି ମୁଇଁ ତତେ ଛଏଲା ଗୋ, ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ତୁମେ ସେଇ ଜଳ ମଧ୍ୟରେ ସମସ୍ତେ ଭାସି ଯାଉଥିଲ, ହଁ, ହଁ। ସେଇ ସମୟରେ ତୁମେ ମତେ ଡାକିଥିଲ। କାଁ ବୋଲି? ହେ ହରି, ଆଇ ତୁମର କଥା ମାନିକି ତୁମର ପୂଜା କଲୁ ଯେ ଆମକୁ ଇନ୍ଦ୍ର ଦଉଛେ ମାରି। ହଁ। କେନ ଅଛ ପ୍ରଭୁ, ଆମର ଜୀବଟାକେ ରକ୍ଷା କର ବୋଲିକି ତୁମେ ମତେ ଡାକିଥିଲ। ହଏ ଗୋ, ହେନ୍ତା ବୋଲିକରି ଡାକ୍ ଯେନ୍ ଦେଲୁ, ତାପରେ ତୁମେ କାଁ କରିଥିଲ? ମୁଇଁ କାଣା କରିଥିଲି ଜାଣିଛ? ହଏ। ସେଇ ଗିରି ଗୋବର୍ଦ୍ଧନ ପର୍ବତକେ ଟେକିକି ତମର ସମସ୍ତଙ୍କୁ ଲୁକେଇକି ତମର ଜୀବନଟାକେ ମୁଇଁ ବଚେଇଥିଲି ଗୋ। ଯଦି ବି ଗିରି ଗୋବର୍ଦ୍ଧନ ପର୍ବତକେ ଟେକଲ, ଆମର ଜୀବନ ବଚାଲ, ଗୋପପୁରେ ଯେତେ ଗୋପୀ ଥିଲୁ, ସବୁ ଗୋପୀ ତ ତମର ପାସ୍କେ ଯାଇଥିଲୁ। ହଏ। ହେଲେ ସବୁ ଗୋପୀ ମାନଙ୍କର ଭିତରୁ ମୁଇଁ କେନ୍ତା କରିଥିନୁ କହିପାରବ? ଓହୋ, କେନ୍ତା କରୁଥିଲ? ହଏ, ହଁ। ଆଗୋ ଅର୍ଘ୍ୟ ଧରି ଇ ହେଲ ବାହାର। କହ, କହ, କହ। ଆଗୋ ବନ୍ଦାପନା ଛଏଲା କର। ସେଇ ଦିନ ତୋତେ ଚିହ୍ନିଲି ପରା ଗୋ, ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ତମେ ସେ ଜଳ ମଧ୍ୟରେ ଭାସି ଯାଉଥିଲ, ହଁ। ଯେତେବେଳେ ମୋର୍ ନାଁ ଧରିକି ଡାକିଥିଲ, ଆଚ୍ଛା। ଯେତେବେଳେ ତମର ଜୀବନଟା ମୁଇଁ ରକ୍ଷା କଲି, ତମେ କାଣା କହିଥିଲ ଜାଣିଛ? କାଁ କର? ଅର୍ଘ୍ୟ ଥାଳି ଧରିକିରି ମତେ ବନ୍ଦାପନା କରି ଆସିଥିଲ। ହଁ। ମୁଇଁ ତମକୁ କେଭେ ନାଇଁ ଦେଖିଥାଇ। ପ୍ରଥମରେ ତୁମର ମୋର୍ ଦେଖା ସାକ୍ଷାତ ସେ ଜାଗାରେ ହେଇଥିଲା। ଆରେ ହେଦିନ କାଁ ବୋଲି କଥା ହେଇଥିନା ବୋଲଛେଁ, ହେ ପହଲା ଦିନେ। କାଁ ବୋଲି କଥା ହେଇଥିନା? ହଏ। ମୁଇଁ ତମକୁ କହିଥିଲି। କାଁ ବୋଲି? ଆଜି ତମେ ଜଳ ମଧ୍ୟରେ ଭାସି ଯାଉଥିଲ କିମ୍ବା ମରି ଯାଉଥିଲ ଯେ ମୋର୍ ନାଁ ଧରିକି ଡାକଲ। ତମର ଜୀବନକେ ରକ୍ଷା କରି ଆଜି ମତେ ବନ୍ଦାପନା କରି ଆଇଛ। ଆସିଛ। ଇ କାଲେ କି ଯୁଗେ ଯଦି ବି କାଣା ମତେ ଅସୁବିଧା କିମ୍ବା କାଣା ମୋର୍ ବିପଦ ପଡ଼ବା, ତୁମେ ଯେନ୍ତା ମୋର୍ ନାଁ ଧରିକି ଡାକିଥିଲ, ମୁଇଁ ବି ତମର ନାଁ ଧରିକି ଡାକିଲି କିରି ମୁଇଁ ତମକୁ କହିଥିଲି। ଆଚ୍ଛା, ହେନ୍ତା ବୋଲି କହିଥିଲ। ହଏ। ଯେ ଆମେ ଭାଇ ଅସୁବିଧାରେ ଥିନୁ, ପାନି ବୁଡ଼ି ମରୁଥିନୁ ଯେ ତମର ନାଁ ଧରିକି ଡାକନୁ ଯେ ତାପରେ ପର୍ବତକେ ଟେକି ଦେଲ। ହଏ। କାଁ ପୁରାଣ ଅଛେ ଯେ କହେଲ ନ ଭାଇ ଯେ? ଆଗୋ ଯଦି ଅବିଶ୍ୱାସ ହେଲା, ବ୍ରହ୍ମ ବୈବର୍ତ୍ତରେ ଭଲା, ମୂର୍ଖ ଭାଗୀରଥି ଏ ଗୀତ ଲେଖିଲା ଗୋ, ଶୁଣ ଆଗୋ ନାଗରୀ ହୀରା। ଇହାଦେ କାଁ ହେଲା ଗୋ? କାଣା ହେତା? ହଏ ଗୋ, ତମେ ମତେ କେନେ ଚିହ୍ନିଥିଲ? ହଁ। କେନ୍ ଜାଗାରେ ଦେଖିଥିଲ, କାଁ ବୋଲିକି କଥାବାର୍ତ୍ତା ହେନା ବୋଲୁଥିଲ? ହଁ। କହିଲି ତ କେନ୍ତା କେନି ହେଲା? ତମର ତ ତୁମେ ଇହାଦେ କହୁଛ ଯେ, ଯେତେବେଲେ ପାନି ଉହୁଲି ଯାଉଥିଲ, ମୋର୍ ନାଁ ସେଟା ଡାକଲ ଯେ ପର୍ବତକେ ଟେକି ଦିନି ଆର୍ ଜୀବନକେ ବଞ୍ଚାନି ବୋଲଛ। ହଁ। ଯଦି ଗିରି ଗୋବର୍ଦ୍ଧନ ପର୍ବତ ଟେକିଥିଲ, କେତେ ଦିନ କେତେ ରାତ ଟେକିଥିଲ? ସେ ପର୍ବତର ଉଚା କେତେ ଥିଲା ଗୋ? ଆର୍ ସେ ପର୍ବତର ଲମ୍ବା କେତେ ଥିଲା? ସେ ପର୍ବତର ଚଉଡ଼ା କେତେ ଥିଲା? ସେ ପର୍ବତ ତଲେ କେତେ ଗାଏ ଥିଲେ, କେତେ ଦାମୁର ଥିଲେ, କେତେ ଲୋକ୍ ଥିଲେ, କେତେ ମାହେଜି ଥିଲେ, କେତେ ଷଣ୍ଢ ଥିଲେ, ତୁମେ ତ ମତେ ନି କହବାର୍। କେତେ ସାପ ଥିଲେ, କେତେ ବେଙ୍ଗ ଥିଲେ, କେତେ କଙ୍କଡ଼ା ମକଡ଼ା, ଘୁଲି ଚାଟି କାଇ। ଏଇ! ହଁ, ଠିକ୍ କହୁଛ। ଘୁଲି ଚାଟି କଙ୍କଡ଼ା କାଇ। ହଁ। ଠିକ୍ କହୁଛ। ହଏ ଗୋ ଦୂତୀ। ହଁ। ତମେ ମତେ ଏଇ କଥା ପଚରାଇଥିଲ? ନି ପଚରେ ତ, ଡାଇରେକ୍ଟ କହୁଛ ତ, ହେ ଗୋ ଦୂତୀ, ବନାର ଆଡ଼େ ଝାଡ଼ା ଗଲା ବେଲେ ମତେ ଦେଖଲା ଆର୍ ହସି ଦେଲା ଯେ ମୁଇଁ ବି ହସି ଦେନି ବେଲେ ପଦେ ସରି ଯାଉଛେ। ତମର ଦିହେଁ ହେନ୍ତା ଚଲନ ମାନେ ଅଛି। ଯଦି ଆମର ଦିହେଁ ଅଛି ଆର୍ ତମର ଦିହେଁ ନି ନ କହ, କେତେ ଦିନ କେତେ ରାତ ଉଚା ଲମ୍ବା ଚଉଡ଼ା କହ, ଶୁନମି, ମୋର୍ ପର୍ବତ ଟେକୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ସହୀ, ଯାହା ପଚାରିଲ ଦେଉଛି କହି। ହଁ, ହଁ। ମୋ ସଙ୍ଗରେ ଇନ୍ଦ୍ର ଗର୍ବ କରିଲା ଗୋ, ଗର୍ବ ଭାଙ୍ଗିବାର ପାଇଁ। କାଁ କଲ? ଆଗୋ ଗୋବର୍ଦ୍ଧନ ଟେକି ରଖିଥିଲି ସଖୀ। କେତେ ଦିନ, କେତେ ରାତ? 7 ଦିନ 7 ରାତି ଦୂତୀ ସହୀ ଗୋ, 7 ଦିନ 7 ରାତି ଗୋ। ଆଗୋ ବାମ ହସ୍ତରେ ଟେକି ଗୋବର୍ଦ୍ଧନକୁ 62 କୋଟି ନର ନାରୀଙ୍କୁ। ହଁ, ହଁ। 31 କୋଟି ନର ଗୋ, 31 କୋଟି ନାରୀ। ଆଚ୍ଛା, ଆଚ୍ଛା। ଗାଈ 12 ଲକ୍ଷ ବଳଦ 90। ହଁ। ବାଛୁରୀ 1200 ଷଣ୍ଢ 60 ଗୋ ଗୋବର୍ଦ୍ଧନ ତଲେ ଥିଲେ। ହେନ୍ତା କେଁ? ଏ ବିଷୟ ତତେ ବୁଝାଇ କହିଲି। କହ। ହେ ପୁରାଣେ ପ୍ରମାଣ ଅଛି ଦୂତୀ ସହୀ ଗୋ, ପୁରାଣେ ପ୍ରମାଣ ଅଛି ଗୋ। ଆଗୋ ଏ ବିଷୟ ତତେ ଯାହା କହିଛି ଯାଦବ ଗ୍ରନ୍ଥରେ ପ୍ରମାଣ ଅଛି। ଇ ଯାଦବ ଗ୍ରନ୍ଥରେ ପ୍ରମାଣ ଅଛି ଗୋ, ଲେଖିଦେଲେ ନରୋତ୍ତମ। କେ ନର ଗୋ? ଯୁଗୀମରା ଗ୍ରାମ ଆଗୋ ପ୍ରାଣଧନ। ହଁ, ହଁ। ହେ ରଖୁ ତାଙ୍କୁ ଭଗବାନ, ଦୂତୀ ସହିଏ ଗୀତକୁ କଲେ ରଞ୍ଚନ। ହେଲା ଗୋ, ଇହାଦେ ଗା? ଇହାଦେ ଗା ଟିକେ ବିଶ୍ୱାସ ଲାଗଲା ଗୋ। ହେନ୍ତା ହେଲେ ମୋର୍ ମାଇଁ ଘରକେ ଯେ। ଭାସୁଛେ ଭାସ୍କରା ନଡ଼ିଆ ତେଲେ କର୍ପୂର। ବଏଲେ? ବୁଲୁଛେ ଆର୍ ଫୁଲବାଲ ଧରି ବୁଲୁଛେ, ସେକେ ହେଇଯିମି ଆର୍ ଅର୍ଦା ପିଠି ମାର୍ ଖାଇମି। ହଁ। ଛୁଆ ଦିନୁ ପୁରା ମିତା ମାରସା ମଖର ମଖର। ମୁଇଁ କାଁ ବୋଲିକରି ଯିମି ଆର୍ ଏଡ଼କି ସାନ୍ ଏଡ଼େ ବଡ଼ କଥା ଗୁଟେ ଯାଇକରି କହେମି। ତମର୍ ଘର୍ ମାନକେ ଯାଇକରି ହେଡ଼େ କଥା କହେଲେ ହଁ କରବେ? ହଁ, ହଁ, ଚପଲ ରଖିଛନ୍। କେନ୍ତା ସେ ମତେ କହୁଛନ୍, ନି ମନା କର, ବନେ କଥା କହୁଛନ୍ କାଁ ହେଟା? ଆମର୍ ଘରକେ ଯାଉଛେ, ଦେଖ ତ। ହଏ ଗୋ ଦୂତୀ, ତମେ ଗୁଟେ କେନ୍ତା ଏନ୍ତା କରସ ଗୋ? କାଁ କନି ଯେ? ନା ରେ ମା, ତୁଇ ତ ଯେତେ କଥା କହେଲୁ ସବୁ ଏତେ କହେଲି। ହଁ। କାଁ ହେଲା ଯେ ନାଇଁ ବୋଲଛୁ? ହଏ, ମୋର୍ କାଁ ପଡ଼ିଛେ ମୁଇଁ ଯାଏସି। ହଏ, ନାଇଁ ଯାଉ। ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, କହ ତୋର ଜନ୍ମ କର୍ମର ରୀତି। କେଉଁ ଗ୍ରାମରେ ଥିଲ ଜନ୍ମ ହୋଇ? ଆରେ କିଏ ମାତା ପିତା ପତି ଅଟଇ ଗୋ, ତାହା କହିବ ବୁଝାଇ। କିଏ ନି ଜାନି ହେଟା ଯେ, ରଜର ପତିକେ ପଚରଉଛନ୍ ତ। ରଜର ପତି କାଁ? ହଁ। ଚାହା ପତି। ତତେ ରଜର ପତି ଚାହା ପତି ବୋଲେ କେବେ? କାଁ ବୋଇଲୁ ସେ? ପତି ବୋଲେ ତାର ଘରତାର ନା କହେବା। ଓହୋ, ତମର ସ୍ୱାମୀ ନି ବୋଲତ ନୁହେଁ। କେନ୍ ନା ଶୁଆ ବା ପତର ଫଡ଼ିତି? ତୁମ ପର ମେରିଆ, ଉଡ଼ିଆ ନ କହ ବୋଲବ, ତମର ମୁନୁଷର ନା କହ ବୋଲବ। ହଁ। ଆଗୋ କିଏ ମାତା ପିତା ତୋର ମୁନୁଷ ଅଟଇ ଗୋ, ତାହା କହିବ ବୁଝାଇ। ଆରେ ଜାନନି। ଆଗୋ ଏ ସଭା ମଧ୍ୟରେ ବୁଝାଇ କହିଲେ, ଆରେ ଆମର ଘେତା ତ। ତେବେ ପ୍ରତେ ଯିବ ମନ ପ୍ରାଣ ଧନ, ଶୁଣିବେ ପଣ୍ଡିତ ଜନ। ତୁମେ କେନ୍ ଗାଁରେ ଜନ୍ମ ହେଇଥିଲ? ସେ ଗାଁର ନା କେନା, ତୁମର ମା ବାପାର ନା କେନା? ତୁମେ ତ ବିହା ହେଇଥିଲ, ସେ ତୁମର ଘଏତାର ନା କେନା ଯେ କହେବ? ହଁ, ହଁ। ହେଲେ ଜଣେ ଜନ୍ମ ହେଲେ କାଣା କରସନ୍ ଜାଣିଛ? କାଣା କରସନ୍? କିମ୍ବା ତାର ନାମକରଣ। ହଁ, ହଁ। ତମକୁ ଦୂତୀ ବୋଲିକି ନାଁଟା କିଏ ଦେଇଥିଲେ? ମୋର୍ ମା ବୁଆ ଦେଇଛନ୍। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଏଲା। ହଁ। ଦୂତୀ ବୋଲି ନାମ କିଏ ସେ ଦେଲା? କାହା ଔରସରୁ କେତେଟା ପୁତ୍ର ଆଗୋ ପାଇଅଛ ତୁମ୍ଭେ ପରାଣ ମିତ ଗୋ, ମତେ କହିବ ବୁଝାଇ। ଆଗୋ ସେ ପୁତ୍ରର ନାମ କହ ପ୍ରାଣଧନ। ହଁ। କେଉଁଠାରେ ବାସସ୍ଥାନ ଦୂତୀ ସହି ଗୋ, କେଉଁ ପୁରାଣେ ପ୍ରମାଣ? ତମକୁ ଦୂତୀ ବୋଲିକି ନାଁ କିଏ ଦେଇଥିଲା? ପିଲା ଛୁଆ ତମେ କେତେଟା ପାଇଛ, ସେ ଛୁଆମାନଙ୍କର ନାଁ କାଁ କାଁ ନା, ଛୁଆମାନେ କେନେ ଅଛନ୍, କାଁ କାମ କରସନ୍, କେନ୍ତା ଦିଶନ୍, କେଡ଼େ କେଡ଼େ ହେଲେନ? ଆଚ୍ଛା, ଆଚ୍ଛା। ତୋର ସାତ୍ କିଏ, ତୋର ଶ୍ୱଶୁର କିଏ, ତୋର ଘଏତା କିଏ, ତୋର ଦିଅର କିଏ, ତୋର ନନ୍ଦ କିଏ, ତୋର ଘଏତା କିଏ, ତୁଇ କେନ୍ ବଂଶର, କେନ୍ ବଂଶର ଖଟି ଯାଇଛୁ କହେବୁ? ତୁମେ ଅର୍ଦା ପିଠି ମାର୍ ଖାଇବ ନ। କେନ୍ତା? ସେମାନେ ପଚରାଲେ କେଁ, ତୁଇ କେନ୍ ବଂଶର ଝି, କେନ୍ ବଂଶର ଖଟିଛୁ, ନନ୍ଦ କିଏ, ଦିଅର କିଏ, ଶାଶ୍ କିଏ, ଶ୍ୱଶୁର କିଏ, ଘଏତା କିଏ? ସେମାନେ ତ ଗୁଟେ ଘଏତା ପଚରାଲେ, ତୁମେ ଫେର୍ ପଚରାଉଛ ଘଏତା, ଘଏତା ଦୁଇଥର କହୁଛ। ହଁ। ହଏ, ମୁଇଁ କାଁ ଶଶ ଘଏତା କରିଛେଁ କେଁ? ଆଚ୍ଛା, ତୋତେ କାଁ? ଦୂତିକା ବଇଲେ ନନ୍ଦ ଦୁଲାଲ। ହଁ, ହଁ। ଦୂତିକା ବଇଲେ ନନ୍ଦ ଦୁଲାଲ। ଆଚ୍ଛା। ମାତା ପିତା ଗିରସ୍ତ ପଚାରିଲ। ଆଗୋ ଶାରଦା ଅଟେ ମୋହର ମାତା। ହେଇଥିବା। ଶାରଦା ଅଟେ ମୋହର ମାତା। ବିଶୋକ ଅଟେ ମୋହର ପିତା ଯେ ଭୈରବ ମୋହର ପତି। ନା କହ ବୋଲଛ, ନା କହ, ବୁବି କେନ୍ତା ମାରୁଛ? ନାଇଁ, ଗାଁକେ ଶିଖେଇ ଆଇଛୁ କା ତମର ଘଏତା ମାନଙ୍କର ନାଁ? କହ ତ, ଘଏତାର ନାଁ କହ। ହଁ। ଶାରଦା ହଉଛନ୍ ମୋର୍ ମା, ବିଶୋକ ହଉଛନ୍ ମୋର୍ ବାପା, ହଁ। ଭୈରବ ହଉଛନ୍ ମୋର୍ ଘଏତା, ହଁ। ମୋର୍ ଗାଁର ନାଁ ସତୀ ଘାଟ ନାଇଁ ସେ। କେନ୍ ଘାଟ? କେନ୍ ଘାଟ ବୋଲଛେ? ହଁ। ହେଙ୍ଗଲା ଗ୍ରାମରେ ଗୋ ଜନ୍ମିଲି ସେଠାରେ। ହଁ। ହେଙ୍ଗଲା ଗ୍ରାମରେ ଜନ୍ମିଲି ସେଠାରେ। ଆଚ୍ଛା। ଆର୍ ତୁମ ଠାରେ ମୋର ଭକ୍ତି ବାପ ଧନ, ତୁମ ଠାରେ ମୋର ଭକ୍ତି ଗୋ। ଦୁଇ ନମ୍ବର ପ୍ରଶ୍ନ କରିଛନ୍, ହଁ। ଯେ ଯଦି ବି ହିଙ୍ଗୁଲା ଗାଁରେ ଜନ୍ମ ହେଇଛ, ହଏ। ଏକୋଇଶିଆ ଉପଲକ୍ଷ୍ୟ ପରେ ନାମକରଣ। ନାମକରଣ। ଦୂତୀ ବୋଲି କିଏ ନାଁ ଦେଇଛେ ଯେନ୍ ବୋଲଛ, ଗୁଟେ ପ୍ରଶ୍ନ ଉଧାର ଲାଗିଛେ, ସେ ସକାଲେ କହେମି ଗୋ। ହାଁ? ଉଧାର ଥୋ, ସକାଲେ କହେମି। ଏ ମା, ଉଧାର ବାର ବୋଲେ ନି ଚଲେ, ମୁଇଁ ନୂଆ ହେଇକରି ଛୁଟିଆ ଦୁକାନଟେ ଦେଇଛେଁ। ହଁ। ତମକୁ ଯଦି ଏଭୁ ଯଦି ମୁଇଁ ଉଧାର ଦେମି ବୋଲେ, ହେ ମୋର୍ ଦୁକାନ ତ ବୁଡ଼ି କିରି ଏକା ଅଛେ। ଯଦି ତମର ଦୁକାନ ବୁଡ଼ି ଯାଉଛେ ଉଧାର ଦେଲେ, ଯଦି ବି ତମର ପ୍ରଶ୍ନର ଉତ୍ତର କହେମି, ଏଡ଼େ ବଡ଼ ସଭା ମଧ୍ୟରେ ଅସତ୍ କଥା ନି କହବ। ଦେଖ, ଦେ ଦେବତା ପୂଜା ବୋଲଛେ, ମହାଦେବ ମହାପୁରୁଷ ଅଛନ୍, କଥାଟେ ପଚରାମି। ପଚର, ମୁଇଁ ତ କେବେ କାହାକେ ଅସତ୍ କଥା କହେନି। ମୁଇଁ ହଉଛେଁ ଗୁଟେ ଦୂତୀ। ହଁ। ତୁମେ ହଉଛ ଭଗବାନ। ଯେ କାଁ ହେଲା? ମୁଇଁ ପ୍ରଶ୍ନ ମାନେ ପଚରାଲେ ତୁମେ ବଡ଼ ଲୋକ୍ ଯେ ତୁମେ ଖାଲି ଉତ୍ତର କହବାର କଥା। ଇ ତୁମେ ଏଡ଼େ ବଡ଼ ଲୋକଟେ ହେଇକରି ମତେ ଯେନ୍ ପ୍ରଶ୍ନ ପଚରେଇଛ, ପ୍ରକୃତରେ ଦୂତୀକେ ମାନ୍ୟରେ ତୁମେ କାଁ ମାନ୍ୟଟା କରସ ଯେ କହି ପାରବ ବୋଲେ ମୁଇଁ ତମର ଉତ୍ତର କହେମି। ବୁଆ, ଇ ପ୍ରଶ୍ନ ଗୁଟେ ପଚରାଲେ ବି ମାନ୍ୟ ଦରକାର। ହଏ ଗୋ, ଡଲା ନ ଡଲେ ପ୍ରଶ୍ନ କରିଦେଲ ନ, ହେଲେ କାଁ ବଲବ ଯେ ତୁମେ ନି ଜାନବାର ତାର? ମତେ କାଁ ମାନ୍ୟ କରସ କହ, କହେଲେ ମୁଇଁ କହେମି ତମର ଉତ୍ତର। ହଁ, ସଖା। ଦୂତୀକେ କାଁ ବୋଲସୁ? ତମେ ଦୂତୀକେ କାଁ ବୋଲସ? ମୁଇଁ ଭାଞ୍ଜି ବୋଲସି, ତୁଇ କାଁ ବୋଲସୁ କହ। ତୁମେ କାଁ ବୋଲସ କହ, ପ୍ରଶ୍ନ ପଚରାବାଟା ସହଜ କଥା ନାଇଁ ସେ। ହଁ, ହଁ, ତମେ ଆର୍ ମୁଇଁ କରି ସଖା ସଖା ପରେ। ହଁ, ହଁ। ତମେ ମୁଇଁ ସଖା ସଖା ବୋଲେ, ତମେ ଦୂତୀକେ, ଏଁ? କାଁ ବୋଲସୁ, ମତେ କକା ବୋଲସୁ? ସଖା। କକା ବଇନି। ଓ, ସଖା ବୋଲୁଛୁ କାଁ? ତମେ ଯଦି ଦୂତୀକେ ଭାଞ୍ଜି ବୋଲଛ ବୋଲେ ଆର୍ ମୁଇଁ କାଁ ବୋଲମି? କାଁ ବୋଲବୁ? ହେନ୍ତା ଲାଗ୍ସି। ମୁଇଁ ପତରାବାଟା ସହଜ ନାଇଁ ସେ। ଆଗୋ ଦୂତୀ, ମୁଇଁ ତମକୁ କାକି ବୋଲସି, କାକି। ତୋର ବୁଆର ମାଇନି ହକ୍ ରେ ଡୁମରା ମୁହାଁ। ବୁଆ ହେଟା ମାନୁ। ଟିକେ ଲାଜ୍ ସରମ୍ ଲାଗବାର କଥା, କାକି ବୋଲସନ୍ ପରେ। ବୋଲେ? ତାକର ଆଡ଼ୁ ମୁଇଁ ଯେ ଦୁଇ ଦୁଇଟା ଛୁଆ ପେଇଛେଁ ଢୁଲିଆ। ହଁ। ଆଗୋ ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ରାମ ଚଲିଲେ ଆନନ୍ଦ ମନରେ, ମୁହିଁ ଯେ ଅଟେ ସୁବର୍ଣ୍ଣ ପିତୁଲା। ତ୍ରେତୟା ଯୁଗେ ଯେତେବେଲେ ତୁମେ ରାମ ଅବତାର ହେଇକରି ଥିଲ, ସେତେ ଟେଙ୍ଗେ ମୁଇଁ ସୁବର୍ଣ୍ଣ ସୀତା ହେଇକରି ପଡ଼ିଥିନି ଗୋ। ମୁହିଁ ଯେ ଅଟେ ସୁବର୍ଣ୍ଣ ପିତୁଲା, ଦୂତୀ ବୋଲି ନାମ କୃଷ୍ଣ ଦେଲେ ଭଲା ବା ତୁମେ ଦେଲ ଭଲା, ତୁମ ଅଙ୍ଗ ସଙ୍ଗ ହେଲା ନନ୍ଦ ବଲା। ଏ ଦୂତୀ, ସେନୁ ଫେର୍ କେନ୍ତା ହେଲା? ମଝି କେନ୍ତା ହେସି ଜାନି କେଁ? ଆଗୋ ମତେ ଯୁଡ଼େ ପିଲା ହେଲା। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମର, ହଁ, ହଁ। ବେନି ପୁତ୍ର ଜନ୍ମ ତୁମ ବ୍ରହ୍ମର, ଉଦ୍ଧବ ଖଲ୍ୟକାର ମହାମେରୁ ଗୋ, ପାଣ୍ଡବଙ୍କର ରକ୍ଷା ପାଇଁ ତୁରନ୍ତ ଯାଇ ମୋର ଭୀମର ଖୋଲିଲେ, ପାଣ୍ଡବ ଦହନ ପାଇଁ ବେଣୁଧର ଗୋ, ଭଲ କରି ଜ୍ଞାନ କର। ଢୁଲିଆ ପିଲା। ହଁ। ଦିନେ ତାକର ମୋର ଚୋରା ପ୍ରୀତି ହେଇଥିଲା ପାଟଲି କୁଞ୍ଜରେ। ହଁ। ଆର୍ ଚୋରା ପ୍ରୀତି କରିକରି ଯେନ୍ ଯୁଡ଼େ ଛୁଆ ପାଇଥିନି, ହଁ। ଗୁଟେ ହଉଛେ ଉଦ୍ଧବ, ଗୁଟେ ହଉଛେ ଖଲ୍ୟକାର। ହଁ। ପାଣ୍ଡବ ବଂଶକେ ଉଦ୍ଧାର କରବା ଲାଗି, ପିତୃ ଋଣ ଛୁଟବା ଲାଗି, ଯାଇକରି ମାଏଟ୍ ଭିତରେ ଭୀମର ଖୋଲିଥିଲେ, ପଞ୍ଚୁ ପାଣ୍ଡବକେ ଉଦ୍ଧାର କରିଥିଲେ। ହଁ, ହଁ, ହଁ। ମୋର ଖଲ୍ୟକାର ହଉଛନ୍ ଇହାଦେ ଖାଣ୍ଡବ ବନରେ, ଆର୍ ମୋର ଉଦ୍ଧବ ହଉଛନ୍ ଇହାଦେ ବଦ୍ରିକା ଧାମରେ। ହଁ। ବିଶ୍ୱାସ ଲାଗଲା କି ନି? ବିଶ୍ୱାସ ଲାଗଲା ଯେ ଡାଉଟ ଲାଗଲା କଥା। କାଣା ତମକେ ଡାଉଟ ଲାଗୁଛେ? ତମେ ଯେନ୍ ଇହାଦେ କହୁଛ, କାଣା ଗୁଟେ ବୋଇଲ କି ମୋର ଖଲ୍ୟକାର ଯାଇ ଖଲ୍ୟକାର ଯାଇ ବିମ୍ବର ଖୋଲିଲେ ବେନି। ତ ବିମ୍ବର ବୋଇଲେ କାଣାକେ କହେସନ୍? ବିରିଚ୍ ଦେଖିଛ? ହାଁ? ମୂଷା ଦଲ ଦେଖିଛ? ହଁ, ଦେଖିଛେଁ। ମୂଷା ଦଲ ଯେନ୍ତା ଗୁଟେ ଶୃଙ୍ଗ ହେଇଥିସି। ହଁ। ଦିନେ କୃଷ୍ଣ କହିଥିଲେ ଖଲ୍ୟକାରକେ। କାଁ ବୋଲି? ଯେ ବାବୁରେ, ଦିନେ ନି ଦିନେ ଜାଗାରେ ବିପଦଟେ ପଡ଼ବା, ଆର୍ ପଡ଼ି ପଡ଼ି ସେଟା ପଞ୍ଚୁ ପାଣ୍ଡବକେ ପଡ଼ବା। ତୁଇ ଯଦି ବି ବିପଦରୁ ଉଦ୍ଧାର ନାଇଁ କରବୁ, ଯଦି ବି ପଞ୍ଚୁ ପାଣ୍ଡବ ମରିଯିବେ ରେ ପୁଅ, ମହାଭାରତ ଯୁଦ୍ଧ ଆର୍ କେଭେ ନି ହେଇପାରେନ ବୋଲି କୃଷ୍ଣ କହିଥିଲେ ଖଲ୍ୟକାରକେ। ତାପରେ ଯା ଖଲ୍ୟକାର ବିମର ଖୁଲିଛନ୍ ଆର୍ ପଞ୍ଚୁ ପାଣ୍ଡବକେ ଉଦ୍ଧାର କରିଛନ୍ ବୋଲିଛେଁ। ସଖା, ଯେତେବେଲେ ସେଇ ଦୁର୍ଯ୍ୟୋଧନ ରାଜା କାଣା କରୁଥିଲେ, ସେ ପଞ୍ଚୁ ପାଣ୍ଡବକେ ମାରିଦେବାର୍ ନେଇକିରି, ହଁ। ମାରବାର୍ ଲାଗି ନେଇକିରି ସେମାନେ ଯୌଶାଳା ଘରେ ବନ୍ଦି କରିକି ରଖିଥିଲେ। ହଁ। ସେଇ ସମୟରେ ଦୂତୀଙ୍କର ପୁଅ ଖଲ୍ୟକାର ପରେ, ହଁ। ଖାଣ୍ଡବ ବନରୁ ଯୌଶାଳା ଘର ତକେ ମୂଷା ଯେନ୍ତା ଗୁଟେ ଦିଲ କୁଡ଼ିକିରି ଯାଇଥିସି, ହଁ। ସେଇ ପରି ହିସାବେ ସେ ଗୁଟେ ଶୃଙ୍ଗ ବନେଇକି ନେଇଥିଲା ସେ ଜାଗାକେ। ହଁ, ହଁ। ଆଉ ସେନୁ ସେ ପାଞ୍ଚଟା ଭାଇ ବାହାରିଥିଲେ। ହଏ, ହଏ। ଇଟା ତ ତୁମେ କହୁଛ? ହେଟା। ଯଦି ପଟେ ମୂଷା ଆଜି ଦିଲଟେ କୁଡ଼ବା ବେଲେ, ସେ ଜାଗାରେ ଡଲା ଡଲା ସଂଖ୍ୟାରେ ମାଏଟ୍ ବାହାରୁଛେ। ବାହାରସି, ବାହାରସି। ସେଇ ଭିତରେ ସେ ପାଞ୍ଚଟା ଭାଇ ଚାଲିକିରି ଆଇଥିଲେ। ହଁ, ହଁ। ତ ସେନେ କେତେ ମାଏଟ୍ ବାହାରିଥିବା? ପାଞ୍ଚ ପାଞ୍ଚଟା ଭାଇ ଭିତରେ ଯାଇଛନ୍ ବେଲେ, ନି ହେଲେ ବି ଟ୍ରକରେ ନାମା ବେଲେ 10-15 ଟ୍ରକ ମାଏଟ୍ ବାହାରିଥିଲା। ସେ ମାଏଟ୍ କାଁ କଲେ? ପାଏନ୍ ବର୍ଷା ହେଲା, ସବୁ ଉହଲେ ନେଗଲା। ତମର ଘରେ ସତୀଘାଟେ କହେବ ହେ କଥା। ସତୀଘାଟର ନାଁ ନି ଉଖରେ ଥ, ମୁଇଁ ତମର ସରଗିପାଲି ନି ବୋଲବାର, ତାଲ୍ ଚୁପ୍ ପଡ଼ିଥ। ମୋର ଗାଁର ନାଁ ନି ଉଖର। ତମକେ ମୁଇଁ କାଣା ସେ କହୁଛେଁ, ତମେ କାଣା କହୁଛ? ତମେ ଡାଇରେକ୍ଟ କହୁଛ ଯେ ତମର ଖଲ୍ୟକାର ବିମର ଖୁଲିଥିଲେ, ମାଏଟ୍ କାଁ କଲେ? ହଇ। ମୁଇଁ ବୋଲଛେ ପାଏନ୍ ବର୍ଷା ନା ସବୁ ଉହଲେ ନେଗଲା ବୋଲଛେ, ଧୁଇ ହେଇଗଲା ବୋଲଛେ। ଆଗୋ ଯେବେ ଖଲ୍ୟକାର ଖୋଲି ବିମର, କେଉଁ ହୋଇଥିଲା କେଉଁ ସ୍ତର, ସେ ମାଟି ରହିଲା କାହିଁ? ହଁ। ଆଗୋ ଏ ପ୍ରଶ୍ନର ଭାବ ବୁଝାଇ କହିବ, ତେବେ ପ୍ରତେ ଯିବ ମନ ପ୍ରାଣ ଧନ, ଗୀତେ କହେ ଭୁବନେହୀନ। ମୋର ଖଲ୍ୟକାର ବିମର ଖୁଲିଥିଲା ବୋଲେ ନାଇଁ ହେଇପାରେ। ଆହା। ଯଦି ବି ତମର ଖଲ୍ୟକାର ବିମର ଖୁଲିଥିଲା, ଖଲ୍ୟକାରକେ ଅସ୍ତ୍ର ଦେଇଥିଲା କିଏ? ସେ ଅସ୍ତ୍ର ନାଁ କାଏଁ ନା? ହଁ। ଆଉ ଯେତେବେଲେ ସେନେ ଖଲ୍ୟକାର ବିମର ଖୁଲିଥିଲା, ସେ ମାଏଟ୍ଟା ଯେନ୍ ବାହାରଲା, ସେ ମାଏଟ୍କେ ନେଇକରି ଖଲ୍ୟକାର ରଖିଛେ କେନ୍ ଜାଗାରେ, ସେ ମାଏଟ୍ଟା କାଣା ହେ? ଏନ୍ତାର ପ୍ରଶ୍ନ ମାନେ ତ ମୋର ଢୁଲିଆକେ ପଚରାଲେ ଇହାଦେ ଉତ୍ତର ଭଟ୍ କରି କହିଦେବେ। ମୋର ଖଲ୍ୟକାର ପରେ କାଁ ଅସ୍ତ୍ରରେ ବିମର ଖୁଲିଥିଲା ଯେ ସେ ଅସ୍ତ୍ରର ନାଁ ନି ଜାନବାର ତେଲ୍। କହିଦିଅ, କାଁଥି ଖୁଲିଦେଲେ? ହେଟା କାଁଥି ଖୁଲିଲେ ଯେ ଶୁନ୍ ପାପା। କାଁଥି ଖୁଲିଥିଲେ? ଶାବଲ, ଗଇଁତି, ରଫା, ଟଙ୍ଗିଆ, ବାଡ଼ି, ଢେକ୍, ହେ? ଏ ଶୁଣ ବେଣୁଧର, ପ୍ରଶ୍ନର ଉତ୍ତର ତ ଆଗେ ଦଉଛେ କହେ। ହଁ। ଶୁଣ ବେଣୁଧର, ପ୍ରଶ୍ନର ଉତ୍ତର ତ ଆଗେ ଦଉଛେ କହେ। କୃଷ୍ଣଙ୍କର ସୁଗୋ ଯୁଡ଼େ ରାକ୍ଷସ, କୃଷ୍ଣଙ୍କର ସୁଯୁଡ଼େ ରାକ୍ଷସ, ତୁମେ ଜନ୍ମ କରିଥିଲ ପୁଣ ନାରାୟଣ, ରାକ୍ଷସର ନାମ ଶୁଣ। ରକ୍ଷକାର ଭକ୍ଷକାର ରାକ୍ଷସର ନାମ। ହଁ। ରକ୍ଷ ଯେ ରଖିଲେ ଗୋ, ଭକ୍ଷ ଯେ ଭକ୍ଷିଲେ। ଆଚ୍ଛା। ଯେତେବେଲେ ମୋର୍ ଖେଲକାର ଭୀମର ଖୁଲି ଯାଉଥିଲେ, ହଁ। କୃଷ୍ଣ ବେଲେ, ବାବୁରେ, ତୁଇ ଯେନ୍ ଭୀମର ଖୁଲି ଯାଉଛୁ, କାଁ ଅସ୍ତ୍ରରେ ଖୁଲବୁ ବେଲେ। ହଁ। ତାପରେ ଖେଲକାର ବେଲେ, ବାପା, ତମର ଆଦେଶ। ତୁମେ ଯାହାଥି ଚାହିଁଲେ ମୁଇଁ ସେଥି ଭୀମର ଖୁଲମି ବେଲେ। ତାପରେ ଯା କୃଷ୍ଣ କହେଲେ, ମୁଇଁ ଗୁଟେ ଅସ୍ତ୍ର ଦଉଛେଁ, ମୋର୍ ଅସ୍ତ୍ରରେ ଯା ତୁଇ ଭୀମର ଖୁଲବୁ ରେ ପୁଅ ଯେ, ଦିନେ ନି ଦିନେ ବିପଦ ବେଲେ ମୋର୍ ଅସ୍ତ୍ର ତତେ ସାହା ହେବା ବେଲେ। କୃଷ୍ଣ ଖଲ୍ୟକାରକେ ଗୁଟେ ବାଣ ଦେଇଥିଲେ। କାଣା? ଗୁଟେ ଶର୍ ଦେଇଥିଲେ। ତାର୍ ନାଁ କାଣା? ତାର୍ ନାଁ ହଉଛେ ତୀକ୍ଷଣେଶ୍ୱର। ହଁ। ଯେତେବେଲେ ତୀକ୍ଷଣେଶ୍ୱରରେ ଭୀମର ଖୁଲିଛନ୍ ମାଏର୍ ଯେ ଡଙ୍ଗର ପର୍ବତ ଭଲିଆ ଗଦା ହେଇଯାଇଛେ। ସାଙ୍ଗେ ସାଙ୍ଗେ କୃଷ୍ଣ ଫେର୍ ବିଚାର କଲେ। କାଁ ବୋଲି? ଇ ଡଙ୍ଗର ପର୍ବତ ଭଲିଆ ମାଏଟ୍ ଯେନ୍ ଗଦା ହେଇଯାଇଛେ, ଲୋକମାନେ ଚେକ୍ କରି ଆଇବେ କେହେର୍ ମାଏଟ୍ ବୋଲି। ଯଦି ମୋର୍ ଖଲ୍ୟକାରକେ ପକଡ଼ି ଦେବେ ବେଲେ ସେମାନେ ଅଛନ୍ 100 ଭାଇ, ମୋର୍ ପିଲା ଏକଲା ଅଛେ। ମାରିଦେବେ ମୋର୍ ପିଲାକେ, କିଛି ଗୁଟେ ଉପାୟ କରସି ବେଲେ କୃଷ୍ଣ ଆର୍ କାଁ କଲେ ଜାନଛ? କାଁ କରିଥିଲେ? କୃଷ୍ଣ ନିଜେ ତାଙ୍କର ବାମ ଅଙ୍ଗରୁ ଦୁଇଟା ଲୁମ୍ବ ଖିଚିକରି ତଲେ ପକେଇଦେଲେ ଆର୍ ଯ, ଦୁଇଟା ରାକ୍ଷସ ଜନ୍ମ ହବ, ମୋର୍ ଖଲ୍ୟକାରକେ ଉଦ୍ଧାର କରବ ବୋଇଲେ। ସାଙ୍ଗେ ସାଙ୍ଗେ ଯୁଡ଼େ ଅସୁର ଜନ୍ମ ହେଇଛନ୍। ସେମାନଙ୍କର ନାଁ କାଁ କାଁ ନା, ସେମାନେ କାଁ କାମ କରୁଥିଲେ? ଗୁଟେ ହଉଛେ ରକ୍ଷକାର ଅସୁର, ହଁ। ଗୁଟେ ହଉଛେ ଭକ୍ଷକାର ଅସୁର। ଖଲ୍ୟକାର ଭୀମର ଖୁଲତେଲ୍ ଯାଉଛେ, ରକ୍ଷକାର ଅସୁର ମାଏଟ୍‌କେ ରଖତେଲ୍ ଯାଉଛେ, ଆର୍ ଭକ୍ଷକାର ଅସୁର ସବୁ ମାଏଟ୍‌କେ ଭକ୍ଷଣ କରିଦେଲେ, ଖାଇଦେଲେ। ମାଟିର୍ ଚିହ୍ନା ରଖି ନି ଦେଇ କି ପାଏନ୍ ବର୍ଷାନ ଉହଲେ ବି ନି ନେଇ ଯାଇ। ଆଚ୍ଛା। ଆଗୋ ରକ୍ଷକାର ଭକ୍ଷକାର ରାକ୍ଷସର ନାମ, ରକ୍ଷ ଯେ ରଖିଲେ ଗୋ ଭକ୍ଷ ଯେ ଭକ୍ଷିଲେ, ମହାଭାରତ ପ୍ରମାଣ ବାପ ଧନ, କହେ ଜୟ ଦେବ ହୀନ।